ນີ້ກໍເປັນແຖມໜຶ່ງເມນູທີ່ວ່າເຮົາຂີ້ຄ້ານກຶດກັບເຂົ້າກັບປາ ບໍ່ຢາກຍາກກັບເຂົ້າທີ່ມັນຍ່ອຍຕີນຍ່ອຍມືຫຍັງລ້ຳເຫຼຍນະ. ບາງເທື່ອກໍກ່າຍນະ ເວລາກຶດກັບເຂົ້າກັບປາບໍ່ອອກນີ້ນະ ແຕ່ມັນຈະໄດ້ເມນູເນີ້ຍມາຄັ້ນຕະຫຼອດເລີຍ. ແລ້ວກໍເມນູນັ້ນມັນກໍຄືຂົ້ວຊີ້ນສົ້ມໃສ່ໄຂ່ໃສ່ງຸ່ນເຊັ່ນນີ້ ຂອງດີຂອງລຳກັບແລ້ວ ຍາກງ່າຍພ້ອມ. ໄປ ເຮົາໄປເລີ່ມຍະເລີ່ມແປງກັນເລີຍ. ກ່ອນອື່ນເລີຍນະ ເຮົາມາຕຳພິກແດ່ ຫອມຕຽມ ຫອມແດງ ສາມຢ່າງນີ້ກ່ອນ. ກູເທື່ອທີ່ເຮົາຍະຫັ້ນນະ ເຮົາຈະຕຳກັບຫອມຕຽມຢ່າງດຽວ ມັນກໍວັນນີ້ຜົມຈະເພີ່ມຫອມແດງກັບພິກແດ່ລົງໄປດ້ວຍ ເພາະວ່າຂົ້ວຊີ້ນສົ້ມໃສ່ໄຂ່ເຈົ້ານີ້ນະ ມັນຕ້ອງມີຄວາມເຜັດຂຶ້ນມາແຖມໜ້ອຍ ມັນເຖິງຈະເໝາະຄັບເນາະ. ນີ້ໄດ້ພິກໄດ້ຄຽງຫຍັງເສັດລຽບຮ້ອຍ ກັບນີ້ເຮົາຈະມາເຕຊີ້ນສົ້ມເຮົານີ້ ຂອງດີຂອງແທ້ ມັນຕ້ອງຈັ່ງນີ້ຄັບເນາະ ຊີ້ນສົ້ມນະ. ມັນຕ້ອງມີຊີ້ນກັບມັນກັບໜັງຈັ່ງນີ້ ໜັງເທີບໆໃຫຍ່ໆຈັ່ງນີ້. ກຳນັ້ນເຮົາຈະເອົາຈ້ອນມາເນັດມາຢັກໃຫ້ມັນແຫຼວໆຈັ່ງນີ້ ອັນນີ້. ໄປ ຕຽມຄຽງຕຽມຄົວຫຍັງເສັດລຽບຮ້ອຍ ກຳນີ້ມາເລີ່ມຍະເລີ່ມແປງກັນເລີຍ. ກ່ອນອື່ນເລີຍນະ ເຮົາຈະເອົາພິກທີ່ເຮົາຕຳລະໄວ້ຕະກຽນີ້ລົງໄປຂົ້ວໄປຈາວໃຫ້ກຳກ່ອນ ແລ້ວກໍຈະຕອກໄຂ່ໃສ່ຈັກສອງສາມໜ່ວຍ ໃສ່ເທິງແຜງກໍໄດ້ ຈະມີໃຜວ່າແນ່ເນາະ. ຍະກິນຄົນດຽວແຕ່ບໍ່ໃຫ້. ແລ້ວກໍຫຼັງຈາກນັ້ນເຮົາຈະຂົ້ວໄຂ່ກັບພິກນັ້ນນະ ໃຫ້ມັນສຸກປະມານໜຶ່ງ. ຫຼັງຈາກນີ້ເຮົາກໍຈະໃສ່ຊີ້ນສົ້ມທີ່ເຮົາຕຽມໄວ້ນະ ເຄາະໃສ່ໄດ້ເລີຍ. ແລ້ວກໍເລື່ອງຂອງການປຸງລົດນີ້ເດ້ ກໍຈະໃສ່ຜົງປຸງລົດ ຊູລົດ ຊີອິ້ວຂາວ ຕາອັນນະ ບໍ່ຖ້າປຸງຍານັກມາຕຶງລຳ. ສຸດທ້າຍເລີຍ ກ່ອນທີ່ຈະປົດໝໍ້ຂາງນີ້ນະ ຜົມຈະໃສ່ງຸ່ນເສັ້ນເຂົ້າມາ. ງຸ່ນເສັ້ນນີ້ຜົມແຊ່ນ້ຳມາເສັດລຽບຮ້ອຍ. ຫຼັງຈາກທີ່ໃສ່ງຸ່ນເສັ້ນລົງໄປແລ້ວນະ ບໍ່ຖ້າຜັດມັນ ບໍ່ຖ້າຂົ້ວມັນ ເອົາງຸ່ນເສັ້ນມັນສຸກເປາະເນາະ. ເນີ້ຍ ເສັດລຽບຮ້ອຍລະຫັ້ນ ງ່າຍກໍນີ້ວະເດີ. ຈະວ່າເມນູສິ້ນຄິດກໍວ່າໄດ້ນະ ແຕ່ວ່າມັນລຳເນີ. ກິນກັບເຂົ້າໜຶ້ງຮ້ອນໆນີ້ນະ ປະ ມັນຕຶງທີ່ສຸດແລ້ວນີ້ນະ. ເນີ້ຍ ມັນຄືເມນູທີ່ວ່າບາງເທື່ອບາງຫຍັງກຶດກັບເຂົ້າກັບປາບໍ່ອອກນະ ຈັດເລີຍ ຊີ້ນສົ້ມໃສ່ໄຂ່ໃສ່ງຸ່ນເສັ້ນນີ້ ຂອງລຳ. ມາ ວ່າແລ້ວກໍຂໍອະນຸຍາດອັນເຈີນເຂົ້າໜຶ້ງຮ້ອນໆມາຈັດການໃຫ້ກຳເນາະ. ແລ້ວກໍຖ້າຈະໃຫ້ດີໃຫ້ລຳນະ ເຊາະຫາໜັງຕິດມັນເທີບໃຫຍ່ໆຈັ່ງນີ້ ມັນຕຶງເໝາະ.